ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཐོག་མར་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ག་ཟུག་དང་ང་དང་ཐུན་དྲུག་བླ་མའི་རྣལ་འབྱོར་རི་ནང་ང་བླ་མའི་ཡོན་ཏན་བརྗོད་དེ་ཕྱག་འཚལ་ཅེས་པོ། གང་གི་དྲིན་གྱིས་བདེ་ཆེན་ཉིད། སྐད་ཅིག་ཉིད་ལ་འཆར་བ་གང་། བླ་མ་རིན་ཆེན་ལྟ་བུ་ཡི། རྡོ་རྗེ་ཅན་ཞབས་པད་ལ་འདུད། གསུངས་ཏེ། གསུངས་པ་སང་ནི་ད་དྲིན་ཅན་རྩ་བའི་བླ་མ་དོ་ལ་དད་པ་ནང་ཡིད་ཆེས་ཡང་ང་དང་སྙིང་ན་ཆོས་ཅི་ཚང་མའི་ནང་ཁོ་རྒྱལ་ལ་ཆ་ཅེ་ན་མཉམ་པོ། དེ་ནི་དེའུ་རྟིང་མཇུག་པའི་ཁ་ཀའོ་བླ་མའི་རང་བཞིན། དེ་ན་བདེ་བ་ཆེན་པོའི་རང་བཞིན་ཡིན་ནོག། དེ་བདེ་བ་ཆེན་པོའི་རང་བཞིན་འབྲས་བུའི་རང་བཞིན་ཡིན་ནོག། གསུངས་པ་དེའུ་ཁྱེད་དེ་ན་སྐད་ཅིག་ཉིད་ལ་འཆར་བ་གང་ཞུ་ཅེ་ན་མཉམ་པོ། ཐེག་པ་ཐུན་མོང་གི་ལུགས་བཅོ་ན། བསྐལ་ཆེན་གྲངས་མེད་གསུམ་དུ་ཚོགས་བསགས་དགོས་སོ་ནོག་པ། ཡིན་ནའང་ད་གསང་སྔགས་སྔགས་ཀྱི་ལུགས་བཅོ་ཅེ་ན་མཉམ་པོ། སྔགས་ལུགས་ལ་ལོ་གསུམ་ཕྱོགས་གསུམ་ཟེར་ཙོགས་སྐོར་ནི་དུས་པོ། བསྐལ་ཆེན་གྲངས་མེད་གསུམ་མའི་དུས་པོ་ན་བསྡུར་ཏེ་ཁྱེར་ན། མ་སྐད་ཅིག་གཅིག་ཙོགས་ཤིག་མ་ནི་དུས་ཐུང་ནི་ནང་ན་ཐུང་ཅིག་ཉུང་ནི་ནང་ན་ཉུང་ཅིག་གྱུར་ཡོད་དེ་ནོག་མོལ་ཏེ། གསུངས་པ་སང་ན་འོ་དེ་ཙོགས་པ་ད། དེ་ན་སྔགས་ཀྱི་ལམ་པོ་དོན་དག་པོ་ཁྱེར་ན་མྱུར་ལམ་ཡིན་ཟེར་ཏེ་བཤད་ད་ནོག་པ་ལེ། འོ་དེ་ཙོགས་པའི་ཐ་ན་ང་དང་མྱུར་ལམ་མི་ཁར་བརྟེན་ཏེ་བླ་མ་རྡོ་རྗེ་འཆང་སྐུ་ངོ་མ་རང་ཁ་རང་སྒྲུབ་ཐུབ་པ་ཅིག། དེ་ཟུག་གི་བྱིན་རླབས་ནང་ནུས་པ་ཡོད་དེ་ནོག་གསུངས་པ། རྡོ་རྗེ་འཆང་ཞབས་ལ་ཕྱག་འཚལ་ལེ་ཞུ་མཁན་པོ་གྱུར་ཏེ་ནོག་ཧ། ད་དེ་རིང་ང་དང་གཉིས་པའོ། རྐང་བརྒྱད་མའི་བསྟོད་པ་ཕུལ་ཏེ། ད་ཉམས་ལེན་བཅོ་ཚུལ་ལ་སྐོར་བོ་ཡིན་ནོག་ཡ་ལེ། ཨི་རྐང་བརྒྱད་མའི་བསྟོད་པ་ཉམས་ལེན་བཅོ་ཅེས་པོ་ལ་བསྟོད་པ་སྣ་ཁ་བརྒྱད་ཡོང་བ་ཀྱག། ཅི་ཅོག་ལེ། སྣ་ཁ་གཉིས་ཡོང་ནོག་ལེ། འོ་བསྟོད་པ་སྣ་ཁ་གཉིས་ཡོད་མཁན་ནི་ནང་ནས་མགོ་མ་ཡབ་ལ་རྐང་བརྒྱད་དེ་བསྟོད་པ་ཕུལ་བ། དེ་སྟེ་ནས་ཡུམ་ལ་རྐང་བརྒྱད་དེ་བསྟོད་པ་ཕུལ་བ་ཞུས་ཏེ་ཡ་ལེ། ད་གསུངས་པ་སང་ནི་མགོ་མ་ཡབ་ལ་རྐང་བརྒྱད་དེ་བསྟོད་པ་ཕུལ་ཅེས་ཅན་པོ་ཡིན་ནོག། ཨོཾ། བཅོམ་ལྡན་དཔའ་བོའི་དབང་ཕྱུག་ལ་ཕྱག་འཚལ། ཧཱུྃ་ཧཱུྃ་བྷད། ཨོཾ། བསྐལ་པ་ཆེན་པོའི་མེ་དང་མཉམ་པའི་འོད། ཧཱུྃ་ཧཱུྃ་བྷད། ཨོཾ། རལ་པའི་ཅོད་པན་མི་ཟད་པ་དང་ལྡན། ཧཱུྃ་ཧཱུྃ་བྷད། ཨོཾ། མཆེ་བ་རྣམ་པར་གཙིགས་པ་འཇིགས་པའི་ཞལ། ཧཱུྃ་ཧཱུྃ་བྷད། ཨོཾ། སྟོང་ཕྲག་ཕྱག་ནི་འབར་བའི་འོད་ཟེར་ཅན། ཧཱུྃ་ཧཱུྃ་བྷད། ཨོཾ། དགྲ་སྟྭ་བཞེངས་ཏེ་མདུང་གང་བཀྲམ་འཛིན། ཧཱུྃ་ཧཱུྃ་བྷད། མདུང་དང་ཁ་ཊྭཱཾ་འཛིན་ཟེར་ཏེ་ཡོད་དེ་ནོག། ཡིན་ན་དག་ས་ང་དང་དྲ་རྒྱའི་ཐོག་ནས་ཐོབ་མཁན་ནི་ཚིག་དཔེར་ན་ཚིག་ཞིག་ནོར་འདུག་ཡ་ལེ། ཨོཾ། དགྲ་སྟྭ་ཞབས་འདེགས་མདུང་དང་ཁ་ཊྭཱཾ་འཛིན། ཧཱུྃ་ཧཱུྃ་བྷད་ཟེར་ཏེ་འོ་དེ་བོ་ཡིན་ནོག་ལེ། ཨོཾ། སྟག་གི་པགས་པའི་ན་བཟའ་འཛིན་པ་ཅན། ཧཱུྃ་ཧཱུྃ་བྷད། ཨོཾ། སྐུ་ཆེན་དུད་ཀ་བགེགས་མཐར་མཛད་ལ་འདུད། ཧཱུྃ་ཧཱུྃ་བྷད་གསུངས་ཏེ་འདུག་པ། ད་ཡིན་ནའང་ཨོཾ་ཞུ་མཁན་ནང་མཇུག་ག་ཧཱུྃ་ཧཱུྃ་བྷད་གསུངས་ཏེ་འདུག་པ། དེ་ཀུན་ལེགས་སྦྱར་རི་སྐད་ཁོ་རང་རང་ཡོད་མཁན་ཙོགས་ལ་བོར་ར་མཛད་དེ་ནོག་པ། གསུངས་པ་སང་ནི་ཨི་བོ་བོར་དགོས་ཤེས་པོའང་